ກໍດີ ໃສ່ແປ້ງບໍ່ດີມັນກໍໜ້າດຳໃດ໋. ເຂົາແປ້ງດຳກໍມີ ເຂົາແປ້ງຂາວກໍມີໃດ໋. ດັ່ງນັ້ນທາແປ້ງໃຫ້ມັນດີໆເນາະ. ເອົາ ດັ່ງນັ້ນກໍເໝືອນນັກຣັດເຊຍນີ້ແຫຼະ ເຮັດສົງຄາມກໍວ່າໂຕຊິຊະນະເບິດມື້ ສຸດທ້າຍແລ້ວເຮັດສົງຄາມມາຄືກັນກັບຂ້າໂຕຕາຍ suicidaire ພີ່ນ້ອງ ເໝືອນດັ່ງຂ້າໂຕຕາຍ. ອັນນີ້ແຫຼະ ໃຫ້ເຂົ້າໃຈເອົາໄວ້ເນາະ ການເຮັດສົງຄາມນີ້ ການເຂັ່ນຂ້າໝູ່ ປານນັ້ນມັນຫາເລື່ອງໃສ່ໝູ່ ພີ່ນ້ອງເຂົ້າໃຈບໍ່? ລາວແດງມັນກໍເວົ້າແບບນັ້ນແຫຼະ ມັນໂທດແຕ່ຜູ້ອື່ນ ບັກລາວແດງນີ້ນະ ບັກທອງລຸນ ບັກສອນໄຊ ມັນໂທດແຕ່ຜູ້ອື່ນ ພວກໝາພານລາວແດງກໍໂທດແຕ່ຜູ້ອື່ນ. ແມ່ນແລ້ວ ທ່ານວີລະຊົນ ຕ້ອງລໍຖ້າ ຕ້ອງສາມັກຄີກັນໄວ້ເດີ ຮັກແພງກັນໄວ້ ຟັງແລ້ວໃຫ້ຮັກແພງກັນໄວ້ ໃຫ້ຈົດຈຳເອົາໄວ້. ໄປໃສກໍຊ່ອງເຮົານີ້ນະ ເປັນຊ່ອງຂອງປະຊາຊົນເດີ ເປັນຊ່ອງຂອງມວນຊົນ ຕ້ອງເບິ່ງຢູ່ຫັ້ນ ຕ້ອງຟັງຢູ່ຫັ້ນ ມີຫຍັງກໍມາເວົ້າຢູ່ນີ້. ເປັນອາວຸດຂອງເຮົາແຫຼະອັນນີ້ນະ ຊ່ອງຂອງປະຊາຊົນນີ້ນະ ເປັນປາກເປັນສຽງແທນເຮົາແຫຼະ. ດັ່ງນັ້ນພີ່ນ້ອງ ເລື່ອງໃນໂລກນີ້ນະ ໃນປັດຈຸບັນນີ້ນະ ມັນກຳລັງເຂົ້າຂັ້ນກັນແລ້ວ. ໂອກາດຂອງເຮົາກໍມີຄືກັນເດີ. ນ້ຳບົກມົດກິນປາ ນ້ຳມາກມາປາກິນມົດ. ຢ່າລືມນະ ຄົນລາວນີ້ຢ່າລືມ. ບັກທອງລຸນ ແມ່ນຫຍັງ ບັກທອງລຸນຫຍັງ ຂຽນບໍ່ໝົດເດີ ນັ້ນເດີ. ເອົາ ແນວໃດກໍຕາມເດີພີ່ນ້ອງເດີ ເຂົາຈະໝົດແລ້ວແຫຼະ. ຍຸກນີ້ມັນກຳລັງສວຍ ລັດທິອັນນີ້ກຳລັງສວຍ ມັນໝົດ. ຜູ້ໃດຢາກໄປສູ່ອັນທີ່ມັນເນົ່າແລ້ວຫັ້ນນະ ມັນກໍເນົ່າ ມັນກໍເນົ່າທັບມັນເອງຫັ້ນນະ ເນົ່ານຳກັນ. ມັນຢາກໄດ້ໜ້າ ຢາກໄດ້ຕາ ຢາກເປັນເຈົ້າເມືອງ ຢາກເປັນເຈົ້າແຂວງ ເຂົາໃຊ້ມັນນະ. ແມ່ນຄວາມເຈົ້າ ບຸນພະເວດ ບໍ່ແມ່ນບຸນພະແກວ ບຸນເຈັກ ເທື່ອໜ້າຈັດການມັນ ຂໍສະໜັບສະໜູນ. ຂອບໃຈຫຼາຍເດີ ທ່ານຍານເດີ ຍານຊະນະເດີ ທ່ານຍານຊະນະອ້ວນ ຍານຊະນະບວນເນາະ. ມັນກໍເປັນຈັ່ງຊັ້ນແຫຼະ ຄືຂ້າພະເຈົ້າເວົ້າ ຂໍ້ສັງເກດຂອງຂ້າພະເຈົ້ານີ້ ຂ້າພະເຈົ້າບໍ່ທັນຕັດສິນວ່າຜິດຫຼືຖືກ ແຕ່ຂ້າພະເຈົ້າວ່າບໍ່ເໝາະສົມ ບໍ່ຄວນເນາະ. ສະບາຍດີນ້ອຍໜຶ່ງ. ຕຽມພ້ອມຄົນລາວທຸກຄົນ ບໍ່ປ່ອຍຕົວເອງ ພາຍຸກຳລັງຊິມາ ແມ່ນບໍ່ລຸງ? ແມ່ນແລ້ວ ແມ່ນແລ້ວ 1000 ເປີເຊັນພຸ້ນແລ້ວ. ດັ່ງນັ້ນ ຄົນລາວໃນປະເທດບໍ່ຕ້ອງເຮັດຫຍັງ ເກັບອາຫານໄວ້ ຕຽມພ້ອມໄວ້ ຢູ່ບ້ານນອກບ້ານນານັ້ນແຫຼະ ບໍ່ເປັນຫຍັງດອກ ປອດໄພດີ. ໂລກເຂົາເຮັດກັນນະ ເຮົາຕ້ອງຢູ່ຕາມບ້ານນອກບ້ານນານັ້ນແຫຼະ ສະຫງົບດີບ້ານນອກບ້ານນານະ. ຢ່າໄປໃກ້ກອງທະຫານ ກອງທະຫານລາວແດງ ຖ້າມັນມີໂຊວຽດ ມີຣັດເຊຍ ຢ່າໄປໃກ້ມັນ. ເທົ່ານັ້ນແຫຼະ ຍາມມັນນະ ຍາມມັນປ່ຽນໄປນະ ບັກທອງລຸນ ມັນຊິກາຍເປັນຂຽດ ມັນຊິກາຍເປັນກົບຍ່າງ ບັກທອງລຸນ ບັກສອນໄຊຄືກັນ ເຂົາຊິປີ້ງມັນບັກນີ້ນະ. ມັນບໍ່ມີໃຜຕາຍແທນມັນດອກ ບໍ່ມີໃຜຕາຍ ບໍ່ມີໃຜຍອມຕາຍເພື່ອຊີວິດບັກທອງລຸນ ບໍ່ມີໃຜຍອມຕາຍເພື່ອຊີວິດບັກສອນໄຊດອກ ຮອດເວລາມັນນະ. ເຊື່ອໂລດ ຂ້າພະເຈົ້າເຊື່ອວ່າ ບໍ່ມີທະຫານຄົນໃດທີ່ຍອມຕາຍເພື່ອຄົນອື່ນ. ຮອດເວລາແລ້ວ ລັດທິນີ້ຈະລົ້ມສະຫຼາຍ. ໃນພູມິພາກນີ້ຈະມີເກົາຫຼີເໜືອ ເກົາຫຼີໃຕ້ ຈະມີຍີ່ປຸ່ນ ແລະ ຈະມີອາເມລິກາເດີ. ດີບໍ່ດີກໍຈະມີໄທເຂົ້າໄປພ້ອມ. ເຮົາອາດຈະໄດ້ອາໄສພີ່ນ້ອງທະຫານໄທນີ້ແຫຼະ. ທະຫານໄທນີ້ ຂ້າພະເຈົ້າວ່າຍັງຢືນຢູ່ໃນຫຼັກຢູ່. ຂອບໃຈທ່ານນາຍພົນທັງຫຼາຍນະ. ຂອບໃຈຄັບ ທີ່ຍັງຢືນຢັດໃນເສລີພາບ ແລະ ປະຊາທິປະໄຕ. ຂອບໃຈກອງທັບຂອງປະເທດໄທ, ລັດຖະບານໄທນີ້ຕ້ອງປ່ຽນແຫຼະ ໃນອະນາຄົດນີ້ນະ. ຖ້າປະເຊີນໜ້າກັບຈີນແທ້ໆນີ້ ຂ້າພະເຈົ້າວ່າທະຫານໄທນີ້ຢູ່ຝ່າຍໂລກເສລີ ພີ່ນ້ອງ. ເຂົາບໍ່ໄປດອກຝ່າຍໂລກຄອມມິວນິດ. ຂ້າພະເຈົ້າໝັ້ນໃຈວ່າ ທະຫານໄທໄປຝ່າຍໂລກເສລີ. ມັນຊັດເຈນອອກມາຫຼາຍເຕີບແລ້ວດຽວນີ້ ມັນຊັດເຈນຢູ່ບ່ອນນີ້. ແຕ່ວ່າເລື່ອງການເມືອງໃນປະເທດໄທນີ້ ຖາມວ່າໃນໄລຍະນີ້ເປັນຫຍັງພວກດາວແດງນີ້ໃນເມືອງໄທນີ້ຈັ່ງໂປໂລປະເລຂຶ້ນມານີ້? ດາວແດງນີ້ຟ້ອນລຳວົງກັນແຊະໆ ຖືປືນອາການີ້ນະ ມາສະເຫຼີມສະຫຼອງຖືປືນອາກາໃນເຂດອຳເພີໜອງປາປາກ ໃນເຂດນະຄອນພະນົມນີ້ ທຳໄມພວກດາວແດງຈັ່ງມາຂຶ້ນມາແບບນີ້? ຂ້າພະເຈົ້າວ່າມັນມີລາວແດງ ມັນມີແກວແດງ ມີສ່ວນເຂົ້າມາໜູນຫຼັງພວກນີ້ ມີເງິນ ມີງົບປະມານ ມີບັດເຈັດ. ດັ່ງນັ້ນ ຂໍຝາກໄປເຖິງໜ່ວຍຄວາມໝັ້ນຄົງ ກຣມນ ໃຫ້ສືບສວນເບິ່ງນະຄັບ ເດີ. ຖ້າມັນໜັກໆເຂົ້າໄປກໍໄປນຳຫາທ່ານເສລີພິສຸດ ມາປາບໃນສະໄໝຜູ້ປາບອຳເພີນາແກເກົ່ານະ. ຝາກເຖິງທ່ານເສລີພິສຸດມາຕວດສອບໜ່ອຍຄັບ ວ່າມັນເກີດອະໄລຂຶ້ນ ປະເທດໄທທຳໄມມີດາວແດງຂຶ້ນມາອີກ? ຈະມາປຸກລະດົມອະໄລ? ຈະມາປັ່ນປ່ວນອະໄລ? ຈະມາກໍ່ຄວາມແຕກແຍກອະໄລຂຶ້ນ? ມີໃຄຢູ່ເບື້ອງຫຼັງນະ? ຂອບຄຸນມາກຄັບ. ຂໍອຳລາພາຈາກເທົ່ານີ້ລະ ມື້ນີ້ນະ ເປີດເຜີຍຄວາມຈິງບາງອັນບາງຢ່າງໃຫ້ພີ່ນ້ອງເຮົາຟັງ ແລະ ຕຽມໃຈຕຽມການໄວ້ເດີ ລູກຫຼານ. ຂໍໃຫ້ມັນຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ເດີ. ຂໍໃຫ້ນ້ຳບົກໃຫ້ໝົດໄດ້ກິນປາ ນ້ຳມັກມາປາໄດ້ກິນໝົດ ປະຊາຊົນລາວຕ້ອງຈະເລີນ ແລະ ພີ່ນ້ອງຄົນລາວທຸກຄົນທີ່ຢູ່ໃນໂລກນີ້ຈົ່ງມີແຕ່ຄວາມສຸກຄວາມຈະເລີນນະຄັບ. ຂໍອຳລາພາຈາກເທົ່ານີ້ ພົບກັນໃໝ່ໃນມື້ໜ້າ ມື້ອື່ນ ບາຍບາຍ. ໂຊກດີທຸກຄົນ. ອ້າຍສຸນທະລາ ເວລານີ້ ເພງ AI ກຳລັງດັງໃນໂຊຊຽວ ໂດຍສະເພາະເພງສາວຜູ້ໄທ ທ່ຽວພູຊ່າງແຮ່ ມັນທີ່ອ້າຍແຕ່ງ. ໂອ້ ດັງບໍ? ຂອບໃຈຫຼາຍໆເດີ ເພງນັ້ນດັງເນາະ. ເອົາ ສົ່ງໄປເລື້ອຍໆ ນ້ອງທະນາພອນ. ຈະສົ່ງເລື່ອງຕໍ່ໄປຊິແຕ່ງເພງຜູ້ໄທເດີ. ຊິລອງເບິ່ງ ລອງເບິ່ງເພງຜູ້ໄທຊິເຮັດເປັນບໍ່ເນາະ. ລອງລຳຜູ້ໄທເບິ່ງເດີ. ສາວຜູ້ໄທໄປຂຸດແຍ່ ຫູແປໆ ພັດຫັກໄມ້ແຍ່. ບັດວ່າແຍ່ແລ່ນເຂົ້າພົກຊິນ ຊິຫຼົງຮ້ອງວ່າຜະເຫຼີນັ້ນນະເດີ. ຊິເອົາລຳຜູ້ໄທເດີ ຕໍ່ໄປເດີ ຊິພະຍາຍາມເດີ. ໂຊກດີເບິດທຸກຄົນ. ລາຕີສະຫວັດ Good night ບອນນຸຍ ບາຍບາຍ. ຟັງເພງຕໍ່ເດີ ຜູ້ໃດບໍ່ທັນຢາກນອນເນາະ.